ܐܢ ܟܠܢ ܚܠܦܐ ܘܒܓܢܝܫܘ، ܕܬܝܬܝ ܐܠܗܐ ܘܛܝܒܘܬܐ، ܪܘܚܐ ܕܩܘܕܫܐ، ܒܪܘܚܦܐ، ܡܓܢܢܘܬܐ ܐܠܗܝܬܐ، ܘܬܚܡܘܪ ܘܬܩܕܫܝ ܘܬܫܡܠܝ ܒܥܒܕܐ ܓܡܝܪܐ ܬܫܡܫܬܐ ܗܕܝ ܪܒܬܐ، ܡܠܝܐ ܘܡܠܝܬܐ ܕܐܠܗܐ ܝܬܩܪܐ ܒܛܝܒܘܬܗ ܘܒܪ̈ܚܡܐ ܘܕܝܚܝܕܝܐ، ܘܠܝ ܘܠܪܘܚܐ ܕܩܘܕܫܐ، ܬܫܒܘܚܬܐ ܘܐܝܩܪܐ ܬܘܕܝܬܐ ܣܓܕܬܐ، ܩܫܐ ܘܚܣܘܬ ܘܠܥܠܡ ܥܠܡܝܢ. ܐܪܝܡ ܥܡ ܡܕܥܝ ܟܠ ܡܪܘܡܐ ܘܪ̈ܚܡܐ ܡܢ ܐܠܗܐ ܚܢܢܐ. ܥܠ ܓܝܘܪܓܝܣ ܡܝܛܪܦܘܠܝܛܐ، ܡܣܝ ܡܛܟܣ ܡܫܬܡܠܝ ܩܬܘܠܝܩܐ ܦܛܪܝܪܟܝܣ، ܠܡܕܥܝ ܥܕܬܐ ܕܗܘ ܡܕܢܚܐ. ܥܕܬܐ ܪܒܬܐ ܩܕܝܫܬܐ ܟܘܚܐ ܕܗܘ ܡܕܝܢܬܐ ܣܠܝܩ ܘܩܛܝܣܦܘܢ ܘܕܟܠܗ ܦܘܠܘܛܝܐ ܡܕܢܚܝܬܐ. ܥܠ ܟܠܗܘܢ ܬܓܡ̈ܐ ܕܟܪܣܛܝܢ̈ܐ ܬܪ̈ܝܨܐ ܫܘܒܚܐ. ܕܗܘ ܩܘܠܐ ܬܪܦܢ ܝܢ ܕܠܐ ܐܝܬ ܦܪܝܫ، ܨܠܘ ܥܠܘܗܝ. ܐܦܚܢ ܪܕܝܦܐ ܡܕܝܚܐ ܡܢ ܒܝܬܐ ܕܪܒܐ ܕܐܠܗܐ، ܕܐܬܝ ܠܥܕܬܐ ܩܕܝܫܬܐ، ܒܦܘܩܕܢ̈ܐ ܕܐܠܗܐ، ܐܒܐ ܘܫܪܪܐ، ܘܡܣܒܥܢܘܬܐ ܕܒܪܝ ܚܒܝܒܐ، ܡܪܢ ܝܫܘܥ ܡܫܝܚܐ، ܘܡܬܫܦܢܘܬܐ ܕܪܘܚܐ ܦܪܩܠܝܛܐ، ܒܡܠܬܐ ܚܝܬܐ ܠܐ ܡܝܬܐ، ܘܚܝܕܐ ܘܐܒܗ̈ܬܐ ܩܕܝܫ̈ܐ، ܡܘܚܒܬܐ ܚܕܝ ܫܒܝܬܐ ܦܛܪܝܪܟܝܬܐ، ܠܟܘܪܣܝܐ ܚܢܐ ܩܕܝܫܐ، ܕܘܣܝܬܐ ܚܕܝ ܪܒܬܐ ܕܟܘܚܐ، ܕܗܘ ܣܠܝܩ ܘܩܛܝܣܦܘܢ ܡܕܝܢܬܐ، ܩܘܝܢܢ ܘܫܠܝܢܢ ܐܦܓܢܢ ܥܒܕܢ ܡܣܝ ܘܠܫܝ ܘܕܘܝ ܒܨܠܘܬܐ ܕܫܒܬܐ ܚܝ ܚܕܝ ܡܘܚܒܬܐ ܪܘܚܢܝܬܐ، ܕܐܝܬ ܦܛܪܝܪܟܘܬܐ، ܕܬܢܬܪ ܪ̈ܚܡܐ ܠܘܬܝ، ܕܡܣܒܪܢܝ، ܢܬܝ ܠܟܘܪܣܝܐ ܚܢܐ ܩܕܝܫܐ، ܕܡܐ ܠܝܘܡ ܓܠܝܢܐ ܕܡܪܢ ܝܫܘܥ ܡܫܝܚܐ، ܘܢܟܘܝ ܚܢܢ ܥܡܗ ܗܘܪ ܫܠܡܘܬܐ، ܠܐ ܨܕܩܐ، ܚܘܒܐ، ܠܐ ܢܟܠܐ، ܟܠܟܘܢ ܝܘܡܬ̈ܐ ܕܚܝܝܢ، ܘܗܘ ܡܫܝܚܐ ܡܪܢ ܢܛܪ ܠܡܕܒܪܢܐ ܗܢܐ ܡܢ ܟܠܗܘܢ ܣܩܘܠ̈ܐ، ܘܢܫܘܙܘ ܡܢ ܟܠܗܘܢ ܪ̈ܘܚܢܐ، ܘܢܦܠܚ ܕܝܢܐ ܕܙܩܘܬܐ، ܢܣܝܐ ܘܕܪܡܐ ܥܫܝܢܐ، ܢܟܘܝ ܚܙܝܢ ܚܝܠܐ ܕܪܘܚܐ ܕܩܘܕܫܐ، ܕܠܐ ܢܫܦܠ ܘܕܠܐ ܢܦܠ ܕܗܘ ܘܕܫܪܪܐ، ܐܢ ܡܪܢ ܘܐܠܗܢ ܬܪ ܥܒܕܝܟ ܗܢܐ، ܡܘܚܒܬܐ ܗܕܝ ܦܛܪܝܪܟܘܬܐ، ܕܐܝܬ ܗܕܝܠܟ، ܘܬܘ ܝܗܒܬ ܠܗ، ܪܘܦܐ ܐܦܠܢ ܗܕܝ ܫܠܡܘܬܐ ܥܡܗ، ܥܡ ܩܝܡܐ ܫܪܝܪܐ ܥܠ ܐܒܪܗܡ، ܐܝܣܚܩ ܘܝܥܩܘܒ، ܘܠܟܠܗ ܥܕܬܐ ܩܕܝܫܬܐ. ܐܡܝܢ، ܐܡܝܢ. ܡܪ، ܡܪ، ܫܡܠܝܐ ܡܢ ܡܪ̈ܘܬܟ ܘܛܝܒܘܬܐ ܘܕܪܢܐ ܪ̈ܚܡܐ، ܢܟܘܢ ܠܥܕܬܐ ܩܕ ܥܡܟ، ܕܟܘܝܬ ܠܗ ܟܠܟܘܢ ܝܘܡܬ̈ܐ ܕܥܠܡܐ. ܐܡܝܢ. ܚܫܐ ܘܚܙܘܢ ܘܠܥܠܡ ܥܠܡܝܢ. ܡܥܦܪܐ. ܡܬܝ ܠܐܢܝ. You cross him between his eyes. ܐܬܦܪܫ ܘܐܬܟܣ ܘܫܡܠܝ. ܓܝܘܪܓܝܣ ܠܝܛܝܐ ܠܥܒܕܐ ܪܒܐ ܦܛܪܝܪܟܘܬܐ ܒܥܕܬܐ ܩܕܝܫܬܐ ܕܚܘܚ̈ܐ ܕܟܠܗ ܡܕܢܚܐ، ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܓܡܥܝ ܠܗܘܢ ܚܛܪ ܟܠܗ. ܐܗܘ. Go down. Okay. Okay, wait. ܓܫܩ ܡܪܝ ܦܠܫܐ ܥܒܕܐ ܥܠܡܝܢ ܫܘܝ. ܟܐ ܟܪܝ ܦܝܦܣܐ ܕܫܘܡܠܝܐ ܕܬܓܘܪܬܐ ܗܕܐ ܡܠܝܬܐ. ܒܣܝܡܐ ܕܥܠ ܪ̈ܘܚܢܐ ܘܪܓܝܓܐ ܕܥܠ ܥܦܪ̈ܢܐ ܘܕܚܝܠܐ ܕܥܠ ܫܐܕ̈ܐ. ܕܘܗܡ ܛܝܒܘܬ ܐܓܪ ܘܥܬܪ. ܗܟܢܐ ܡܪܝ ܐܫܘܐ ܠܡܚܝܠܘܬ ܘܥܕܪ. ܒܥܦܐ ܕܥܡܠܐ ܡܝܬܪܐ ܐܝܩܪܐ ܘܐܢܢ ܕܠܐ ܡܘܡ ܠܡܪܘܬܟ، ܒܚܝܠ ܛܝܒܘܬܟ ܘܣܘܝܥܐ ܕܪ̈ܚܡܟ ܠܥܠܡܝܢ. ܐܡܝܢ. ܟܘܪܣܝܐ ܩܫܐ ܒܣ. ܫܠܡܐ ܥܡܟ. ܩܡ ܬܘܪܢܘܣ ܡܪܝ، ܫܒܝܚܐ ܕܪܒܘܬܟ، ܘܟܘܪܣܝܐ ܪܡܐ ܘܡܠܝܐ ܕܐܝܩܪܟ، ܘܒܝܡܐ ܕܚܝܠܬܐ ܕܣܘܣܘܬܐ ܕܚܘܒܟ، ܘܡܕܒܚܐ ܘܚܣܝܢܐ ܕܟܒܪ ܪܡܙܟ، ܘܐܬܪܐ ܡܫܪܝܐ ܕܫܘܒܚܟ، ܟܢܐ ܥܡܟ ܘܐܢܐ ܕܡܪܥܝܬܟ، ܥܡ ܐܠܦ̈ܐ ܕܟܪ̈ܘܒܝܡ ܡܚܝܠܢ̈ܟ، ܘܪܒܘܬܐ ܕܣܪ̈ܦܝ ܘܕܪܒܝ ܡܠܐܟ̈ܐ ܡܫܡܫܢ̈ܟ. ܒܪܟܝܢܢ ܘܣܓܕܝܢܢ ܘܡܘܕܝܢܢ ܘܡܫܒܚܝܢܢ ܒܟܠ ܥܕܢ ܡܪܐ ܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܬܕܟܪ ܥܕܬܟ ܕܐܟܝ ܕܐܝܬ ܡܢ ܩܕܝܡ. ܠܐ. ܒܪܟ ܡܪܢ. ܢܛܪ ܡܪܢ. ܓܝܠ ܡܪܝ ܪܘܚܐ ܕܩܘܕܫܐ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ. Where is the ܫܠܡܘܬܐ? Here, here. Microphone. Okay, okay, like this. ܡܝܛܪܦܘܠܝܛܐ ܒܬܘܩܢܐ ܢܦܚ ܪܘܚܐ ܒܘܬ ܟܢܝܘܬܐ ܕܝܗܘܕܝܐ، ܩܬܘܠܝܩܐ ܦܛܪܝܪܟܐ ܚܕܬܐ ܥܠ ܟܘܪܣܝܐ ܫܠܝܚܝܐ ܕܣܠܝܩ ܘܐܦܣܩܘܦ. ܒܕܬܠܬܐ ܩܕܝܫܘܬܢ ܒܬ ܡܩܪܒ ܠܡܡܠܠܐ ܪܘܫܡܝܐ ܕܩܘܒܠܛܝܒܘܬܐ ܠܐܠܗܐ ܒܒܐ ܘܬܘܕܝܬܐ ܩܐ ܟܠܗ ܦܪ̈ܨܘܦܐ ܕܝܢܐ ܗܕܝܪ̈ܐ ܐܕܝܘܡ ܥܡ ܒܘܪ̈ܟܬܐ ܫܠܝܚܝ̈ܬܐ ܥܡ ܡܗܝܡܢ̈ܐ. ܘܒܚܪܬܐ ܩܕܝܫܘܬܐ ܡܪܝ ܦܛܪܝܪܟܐ ܒܬ ܩܒܠ ܪ̈ܫܢܐ ܕܫܘܠܛܢܐ ܘܐܪ̈ܚܐ ܕܐܝܩܪܐ ܦܪܝܫܐܝܬ، ܐܢܝ ܒܬ ܫܒܩܝ ܠܢ ܡܢ ܩܕܡ ܫܘܪܝܐ ܕܪ̈ܙܐ ܩܕܝܫ̈ܐ. بەڕێزان بەرپرسانی حکومەتی هەرێمی کوردستان، باوکانی پلە بەرزی ئایینی، ئەسقوفە بەڕێزەکان، ئەکلیرۆس و مێوانانی بەڕێز. لێرەدا ڕێوڕەسمی ڕەسامەتکردن و دانانی قەداسەتی پاتریەرک کۆتایی پێهات. ڕێزدار ئەسقوف مار ئاوە، سکرتێری چفاقی سینهادۆسی پیرۆز، بڕوانامەی هەڵبژاردنی پاتریەرکی نوێ دەخوێنێتەوە. دووەم، ڕێزدار مار میل زەیە لێکدانەوەیەک دەربارەی ئەو ئالیەتە کە بە ڕۆشنایی ئەودا پاتریەرکی نوێ بۆ کورسی سالک قتیسفۆن هەڵبژێردراو پێشکەش دەکات. ئێستاش لە دوایدا قەداسەتی پاتریەرک یەکەم گوتاری ڕەسمی خۆی پێشکەش دەکات، دێت تێیدا سوپاسی و پێزانینی خۆی ئاراستەی خوداوەندی هەموو ئامادەبوون دەکات و پەیامەکەی باوەڕداران پیرۆز دەکات. دوا بڕگە، قەداسەتی پێشوازی لە بەرپرسانی حکوومەتی مێوانە بەڕێزەکان دەکات کە بۆ پیرۆزبایی هاتبوون و لە ڕێوڕەسمدا ئامادە بوون، بە تایبەتیش ئەوانەی بەر لە دەستپێکردنی نوێژ تایبەتی کەنیسە جێدێڵن. زۆر سوپاس. السادة المسؤولون في حكومة إقليم كردستان، قداستكم، غبطتكم، نيافة الأساقفة الأجلاء، الأكليريوس المحترم والضيوف الكرام، هذا يختم طقس رسامة وتنصيب قداسته على الكرسي البطريركي. سوف يقرأ نيافة الأسقف مار آوى روئيل، سكرتير المجمع السنهدوسي المقدس، شهادة انتخاب الجاثليق البطريركي الجديد. وسوف يقدم غبطة المطران مار ميلي زيا شرحا حول الآلية التي تم بوفقها انتخاب الجاثليق البطريركي الجديد لكرسي السالق وقطيسفون. سوف يقرأ قداسة البطريرك، خطابه الرسمي الأول يقدم فيه الحمد لله الأب والشكر لكل الحاضرين ويبارك المؤمنين ببركته الرسولية. وأخيرا سوف يستقبل قداسته التهاني من السادة المسؤولين الحكوميين والضيوف الكرام، خاصة الذين سوف يغادرون الكنيسة قبل بدء القداس الإلهي. Your Excellencies, Holiness, Beatitude, Eminence, Excellencies, Reverend clergy, and beloved guests. Now, having concluded the rite of the consecration and enthronement of the new Catholicos Patriarch, first, the testimony of the election and the consecration of the new Catholicos Patriarch will be read by His Grace Bishop Mar Awa Royal, Secretary of the Holy Synod. Next, His Beatitude Mar Meles Metropolitan give a word of introduction to the events leading to the present election of the new Catholicos Patriarch. Finally, His Holiness Patriarch Mar Georgios III will deliver his major address, thanksgiving and gratitude to God Almighty, and his first apostolic benediction to the faithful. And then His Holiness will express sentiment of thanks for all those present, particularly those who will be departing just before the beginning of the Eucharistic liturgy. Now we start with the testimony of the testamer that will be given by Bishop Mar Awa Royal. ܣܗܕܘܬܐ ܕܚܘܝܬܐ ܕܩܬܘܠܝܩܐ ܦܛܪܝܪܟܐ ܘܫܠܡܘܬܐ ܕܥܠܢ̈ܐ. ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܚܕ ܐܠܗܐ ܫܪܝܪܐ، ܐܡܝܢ. ܟܕܢ ܐܬܟܢܫܢܢ ܚܢܢ ܡܝܛܪܘܦܘܠܝܛܐ ܘܐܦܣܩܘܦ̈ܐ ܗܕܡ̈ܐ ܕܟܢܘܫܝܐ ܣܘܢܗܕܝܩܝܐ ܕܥܕܬܐ ܩܕܝܫܬܐ ܘܫܠܝܚܝܬܐ ܩܬܘܠܝܩܝ ܕܡܕܢܚܐ ܕܐܬܘܪ̈ܝܐ، ܕܫܡܗܝܗܘܢ ܟܬܝܒܝܢ ܠܬܚܬ، ܒܡܕܝܢܬܐ ܕܐܪܒܝܠ، ܥܕܬܐ ܕܡܪܝ ܝܘܚܢܢ ܡܥܡܕܢܐ ܕܘ ܥܢܟܒܐ، ܩܘܛܢܐ ܕܥܝܪܩ، ܣܝܩܘܡܐ 16 ܒܝܪܚ ܐܝܠܘܠ، ܫܢܬ 2015 ܠܡܪܢ ܡܫܝܚܐ. ܠܚܘܝܬܐ ܕܐܒܐ ܕܐܒܗ̈ܬܐ ܘܪܫܐ ܕܥܠܢ̈ܐ ܘܦܛܪܘܣ ܕܙܒܢܢ، ܗܢܘܕܝܢ ܡܪ ܩܬܘܠܝܩܐ ܦܛܪܝܪܟܐ، ܕܝܬܒ ܥܠ ܟܘܪܣܝܐ ܩܕܝܫܐ ܘܐܒܗܝܐ ܕܣܠܝܩ ܘܩܛܝܣܦܘܢ، ܘܬܪܘܢܝܘܢ ܫܠܝܚܝܐ ܕܫܠܝܚ̈ܐ ܛܘܒܢ̈ܐ ܡܪܝ ܐܕܝ ܘܡܪܝ ܡܪܝ ܘܡܪܝ ܬܐܘܡܐ ܫܠܝܚܐ، ܡܬܠܡܕܢ̈ܐ ܕܦܢܝܬܐ ܗܕܐ ܕܡܕܢܚܐ. ܒܬܪ ܐܘܢܕܢܐ ܓܢܝܓܐ ܕܚܣܝܐ ܘܢܚ ܢܦܫܐ، ܡܪ ܕܢܚܐ ܪܒܝܥܝܐ ܕܘܟܪܢܐ ܒܝܬ ܟܐܢ̈ܐ، ܕܥܢܕ ܡܢ ܥܠܡܐ ܗܢܐ، 26 ܒܝܪܚ ܐܕܘܪ ܕܫܬܐ ܗܕܐ. ܥܠ ܗܕܐ، ܡܣܛܘܝܢܘܬܐ ܕܐܠܗܐ ܐܒܐ، ܘܛܝܒܘܬܐ ܕܒܪܐ ܝܚܝܕܝܐ، ܘܥܘܕܪܢܐ ܕܪܘܚܐ ܦܪܩܠܝܛܐ، ܐܕܚܙܝ ܕܣܦܩ ܟܠܗܘܢ ܕܘܒܪ̈ܐ ܕܘܠܝܢ ܠܕܪܓܐ ܪܡܐ ܘܡܥܠܝܐ ܕܩܬܘܠܝܩܐ ܦܛܪܝܪܟܐ، ܘܕܒܚܪ ܠܦܘܬ ܩܢܘܢ̈ܐ ܣܘܢܗܕܝܩܝ̈ܐ ܘܕܘܡܣ̈ܐ ܥܕܬܢܝ̈ܐ، ܘܬܓܒܝ ܒܡܨܥܝܘܬܐ ܕܡܚܝܠܘܬܢ، ܒܚܝܠ ܡܪܝܐ ܪܘܚܐ، ܐܘܢ ܙܗܝܐ ܡܪܝ ܓܝܘܪܓܝܣ ܨܠܝܒܐ، ܗܘ ܕܥܕܟܠ ܫܡܫ ܟܘܪܣܝܐ ܡܝܛܪܘܦܘܠܝܛܝܐ ܕܥܝܪܩ ܘܕܪܘܣܝܐ، ܩܬܘܠܝܩܐ ܘܦܛܪܝܪܟܐ ܕܥܕܬܐ ܩܕܝܫܬܐ ܘܫܠܝܚܝܬܐ ܩܬܘܠܝܩܝ ܕܡܕܢܚܐ ܕܐܬܘܪ̈ܝܐ، ܥܠ ܟܘܪܣܝܐ ܫܠܝܚܝܐ ܕܣܠܝܩ ܘܩܛܝܣܦܘܢ ܡܕܝܢܬܐ، ܗܘ ܕܡܬܟܝܢ ܫܡܗ ܦܛܪܝܪܟܘܬܗ ܘܡܫܬܡܗ، ܡܪܝ ܓܝܘܪܓܝܣ ܬܠܝܬܝܐ، ܘܡܬܡܢܐ ܦܛܪܝܪܟܐ ܕ121 ܒܣܕܪܐ ܕܩܬܘܠܝܩܐ ܦܛܪܝܪܟܐ ܕܡܕܢܚܐ. ܘܟܠܢ ܒܚܕܐ ܥܘܝܘܬܐ ܕܚܘܒܐ ܘܕܫܠܡܐ ܘܨܒܝܢܐ ܘܬܥܕܝܪܐ ܕܐܠܗܐ ܫܠܡܢܢ ܟܢܝܫܐܝܬ ܠܚܘܝܬܗ ܐܠܗܝܬܐ، ܟܕ ܚܙܝܢܝ ܕܫܘܐ ܐܕܫ̈ܐ ܝܩܝܪܐ ܠܗܕܐ ܪܒܘܬܐ، ܘܕܣܦܩ ܕܢܕܒܪ ܠܥܕܬܐ ܩܕܝܫܬܐ ܘܒܢܝܗܝ ܒܕܪܢ ܗܢܐ. ܘܡܦܝܣܝܢܢ ܠܬܠܝܬܝܘܬܐ ܣܓܝܕܬܐ ܘܡܠܟܝܬܐ، ܢܬܢܛܪ ܩܢܘܡܐ ܙܗܝܐ ܡܢ ܟܠ ܢܟܝܢ، ܘܢܬܩܝܡ ܟܘܪܣܝܐ ܒܟܠ ܢܨܚܢ ܕܠܐ ܙܘܟܦܢ، ܠܫܘܒܚܐ ܕܐܠܗܐ ܡܪܝܡܐ، ܘܠܡܨܠܚܢܘܬܐ ܕܥܕܬܐ ܡܗܝܡܢܬܐ، ܥܕܡܐ ܠܣܘܦ ܝܘܡܬܐ، ܐܝܢ ܘܐܡܝܢ. دولة الأستاذ نيجيرفان برزاني، الجزيل الاحترام، رئيس حكومة إقليم كردستان العراق، السيد خالد شوان، ممثل رئيس الجمهورية الأستاذ فؤاد المعصوم المحترم، السيد الدكتور حسين الشهرستاني، ممثل الحكومة العراقية، والأستاذ رئيس الحكومة الدكتور حيدر العبادي، السيد يونادم كنا، ممثل برلمان العراق، صاحب القداسة مار أغناطيوس أفرام الثاني، بطريرك الكنيسة السريانية الأرثوذكسية الشقيقة، صاحب الغبطة مار لويس روفائيل الأول ساكو، بطريرك الكنيسة الكلدانية الكاثوليكية الشقيقة، Your Eminence، المطارنة والأساقفة الأجلاء، ممثلي بطاركة الكنائس الشقيقة، أصحاب المعالي والسعادة، الوزراء والنواب وممثلي السلك الدبلوماسي، أعزائنا الحضور، هذا هو اليوم الذي صنعه الرب، نبتهج ونفرح فيه. مع هذه الكلمات التي دونت في مزمور داود، نفرح ونهلل ونسبح لله الأب أيضا، الذي أعطى خلال اللحظات السابقة من هذا الاحتفال روحه القدوس كمسحة قرنة سماوية مقدسة لتحل على الذي اختاره لنا بطريركا وميزه عن إخوته المطارنة والأساقفة بهذه الدرجة السامية لقيادة كنيسة المشرق الآشورية. فخلال الأيام القليلة الماضية استدعينا نحن أعضاء المجلس السنهدوسي المقدس للكنيسة وبنور الصلاة الروح القدس مرتين، مرة لمساعدتنا في اختيار البطريرك الجديد، ومرة أخرى عند رسامته وتثبيته لحمل رسالة السماء على الأرض. اليوم المجمع المقدس يسلم مسؤولية الكنيسة إلى قداسة البطريرك مار جيورجيس الثالث صليبة ليقودها نحو الميناء الدائم للسلام، ونحن واثقون كل الثقة في حكمة الله ومشيئته المقدسة في اختيار قداسته أبي الآباء مختارا من الأعالي بطريركا على كرسي سالق طيسفون. ونحن وبكامل فرحنا المقدس في هذا اليوم المبارك نذكر مثلث الرحمات قداسة البطريرك مار دنخا الرابع الطيب الذكر، نشكره على كل مساعيه في الكنيسة، وبالأخص ما خلفه من آباء روحيين حكماء قادرون على قيادة سفينة الكنيسة الطاهرة إلى بر الأمان. نذكر قداسته بيننا، ونحن لن ننسى قدوته وقيادته الروحية للكنيسة في أحلك الظروف، والذي وبالرغم من كل التحديات زرع المحبة والطمأنينة بين المؤمنين والمؤمنات. نذكر غيرته على كنيستنا وأمتنا الآشورية ووصاياه لنا لقيادة الكنيسة من بعده. فقد رحل عنا مار دنخا الرابع المثلث الرحمات، ولكنه لم يتركنا لوحدنا، لأنه الآن في السماء يصلي من أجلنا لإتمام المهمة الموكلة لنا من السماء. في هذا اليوم المبارك أيضا، والذي فيه نحتفل بتقديس بطريرك جديد للكنيسة، أود أن أشير إلى دور إخوتي من أعضاء المجلس السنهديسي المقدس الذين اجتمعوا تحت سماء كنيسة المشرق في بلاد ما بين النهرين، وباشروا وبوحي من الروح القدس وبروح المحبة والشراكة إجراءات الترشيح والانتخاب والتصويت، وأتموا وبكل سلاسة أمانتهم الواجب القيام بها. فنرفع الشكر والتسبيح لإلهنا القدير الذي من علياء سمواته أعاننا بروحه القدوس ليكشف لنا إرادته الربانية في قيادة دفة كنيسة المشرق الآشورية في العالم لاختيار وتكريس حبر عظيم على كنيسته الخالدة. قداسة البطريرك مار جيورجيس الثالث صليبة حصل على غالبية أصوات إخوته في المجمع الانتخابي، وإذ نشكرك على قبولك هذا الحمل الرباني الكبير، نصلي أن يبارك الله خدمتك في حقل الرب المقدس، ونبارك لنا ولكم درجتكم السامية في كنيسة المسيح، وأنتم تكملون السير في طريق النهضة الروحية التي دشنه مثلث الرحمات الراحل مار دنخا الرابع، وإيمانا منا نحن أعضاء المجمع المقدس، نؤمن بأبوة قداسة البطريرك علينا وعلى الكنيسة، وسنكون لك دائما سندا لمجد اسم المسيح في بلاد ما بين النهرين والعالم أجمع. حمى الرب القدير كنيسة المشرق الآشورية بشهادتها واستشهادها للمسيح خلال 2000 عام، وبالأخص خلال هذه الفترات الصعبة التي يمر بها شرقنا العزيز. وإذ نقدم لكم أحبتنا الحضور البطريرك 121 لكرسي سالق قطيسفون، قداسة البطريرك مار جيورجيس ثالث صليبة، بطريرك كنيسة المشرق الآشورية في العالم، نشكر الرب على غنى مراحمه الغزيرة الدائمة في كنيسته المقدسة. لكم النجاح الروحي الجليل في القادمة من الأعوام، قداسة البطريرك. أترككم مع كلمة قداسة البطريرك، طبعا بالآشورية، مار جيورجيس الثالث صليبة، في هذا اليوم المقدس، يوم تسنمه السدة البطريركية لكنيسة المشرق الآشورية. تفضل السيد. ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܚܕ ܐܠܗܐ، ܐܡܝܢ. ܡܘܕܢܐ ܝܠܗ ܕܚܝܠܢ ܠܡܪܢ ܝܫܘܥ ܡܫܝܚܐ، ܚܫܒܢ ܡܗܝܡܢܐ، ܣܗܡܢ ܠܬܫܡܫܬܗ. ܛܝܡܬܐܘܣ 1:12. ܡܝܩܪܘܬܗ ܢܫܝܪܘܐܢ ܒܪܙܢܝ، ܪܫ ܫܘܠܛܢܐ ܕܐܩܠܝܡܐ ܕܟܘܪܕܣܬܢ ܕܥܝܪܩ، ܣܓܝ ܐܝܩܪܐ. ܩܕܝܫܘܬܗ ܡܪܝ ܐܓܢܛܝܘܣ ܐܦܪܝܡ ܬܪܝܢܐ، ܦܛܪܝܪܟܐ ܕܚܕܬܐ ܕܥܕܬܐ ܣܘܪܝܝܬܐ ܐܪܬܘܕܘܟܣܝܬܐ. ܛܘܒܬܢܘܬܗ ܡܪܝ ܠܘܝܣ ܪܘܦܐܝܠ ܩܕܡܝܐ ܣܟܘ، ܦܛܪܝܪܟܐ ܕܚܕܬܐ ܕܥܕܬܐ ܟܠܕܝܬܐ ܩܬܘܠܝܩܝܬܐ. ܡܪ̈ܘܬܐ ܛܘܒܬܢ̈ܐ ܘܚܣܝ̈ܐ ܡܝܛܪܦܘܠܝܛܐ ܘܐܦܣܩܘܦ̈ܐ ܡܩܠܣ̈ܐ، ܛܦܣܢ̈ܐ ܕܦܛܪܝܪܟܐ ܥܕܬ̈ܐ ܚܬܘ̈ܬܐ. ܡܥܠܝ̈ܐ ܘܙܝܪ̈ܐ ܘܗܕܡ̈ܐ ܕܦܪܠܡܢ ܘܡܛܦܣܢ̈ܐ ܕܦܠܚܘܬܐ ܕܝܦܠܘܡܛܝܩܝܬܐ. ܐܚܝ̈ ܘܪ̈ܚܡܝ ܩܠܝܪ̈ܘܣ ܡܗܝܡܢ̈ܐ. ܫܠܡܐ ܒܡܪܢ ܘܫܠܡܐ ܥܡܗ ܗܘܐ ܠܘܟܘܢ ܟܠܘܟܘܢ. ܟܕ ܩܘܒܠ ܛܝܒܘܬܐ ܡܪܘܡܐ ܝܘܢ ܥܝܢܝ ܠܘܬܗ، ܟܕ ܐܗܐ ܝܘܡܐ ܒܪܝܟܐ ܥܠ ܛܝܒܘܬܗ ܥܡ ܥܕܬܐ ܩܕܝܫܬܐ ܘܐܠܝ ܡܚܝܠܐ ܥܠ ܓܒܝܬܐ ܡܚܫܚܬܐ ܕܐܠܝ ܠܡܩܒܘܠܐ ܕܪܓܐ ܕܦܛܪܝܪܟܘܬܐ ܐܝܟ ܡܫܡܫܢܐ ܡܗܝܡܢܐ، ܡܗܝܡܢܢܐ ܥܠ ܗܝܡܢܘܬܐ ܕܟܘܪܣܝܐ ܫܠܝܚܝܐ ܕܥܕܬܐ ܩܕܝܫܬܐ ܘܫܠܝܚܝܬܐ ܩܬܘܠܝܩܝ ܕܡܕܢܚܐ ܕܐܬܘܪ̈ܝܐ. ܝܪܘܬܐ ܠܐܒܗ̈ܝ ܒܗܝܡܢܘܬܐ، ܐܢܝ ܕܐܬܐ ܠܗܘܢ ܒܬܪ ܚܕܕܐ ܥܠ ܬܫܡܫܬܐ ܕܟܘܪܣܝܐ ܣܠܝܩ ܘܐܦܣܩܘܦ. ܡܩܪܘܒܐ ܝܘܢ ܨܠܘܬܐ ܥܠ ܪܘܚܐ ܕܢܝܚ ܢܦܫܐ ܕܬܠܝܬܝ ܪ̈ܚܡܐ، ܡܪܝ ܕܢܚܐ ܪܒܝܥܝܐ، ܗܘ ܕܗܘܐ ܠܗ ܠܥܕܬܐ ܘܠܡܗܝܡܢ̈ܐ ܟܠܝܗܝ ܒܒܐ ܘܡܗܕܝܢܐ، ܘܐܠܝ ܦܪܝܫܐܝܬ ܗܘܐ ܠܗ ܒܒܐ ܘܐܚܘܢܐ ܘܡܠܦܢܐ. ܡܩܪܘܒܐ ܝܘܢ ܬܘܕܝܬܐ ܠܡܪܝܐ ܒܘܬ ܐܚܘܢܘ̈ܬܝ ܡܝܛܪܦܘܠܝܛܐ ܘܐܦܣܩܘܦ̈ܐ ܗܕܡ̈ܐ ܕܟܢܘܫܝܐ ܣܘܢܗܕܝܩܝܐ ܩܕܝܫܐ، ܐܝܢܝ ܒܡܗܝܡܢܘܬܐ ܕܪܘܚܐ ܕܩܘܕܫܐ ܡܓܘܒܐ ܠܗܘܢ ܐܠܝ ܩܕ ܗܘܢ ܡܩܕܡܝܘܬܐ ܒܬܫܡܫܬܐ، ܒܩܪܝܐ ܝܘܢ ܐܠܝܗܝ ܠܨܠܘܬܐ ܒܘܬ ܕܝܝ، ܩܕ ܛܥܢܚ ܒܪܘܚܐ ܕܐܚܘܬܐ ܘܫܘܬܦܘܬܐ ܘܚܘܒܐ ܠܡܫܬܐܠܢܘܬܐ، ܗܝ ܕܠܐ ܡܨܝܐ ܠܛܥܢܐ ܘܠܐ ܛܝܒܘܬܐ ܕܡܪܝܐ ܘܒܘܪܟܬܗ، ܐܝܢܝ ܕܠܐ ܝܠܗ ܕܝܢ ܩܢܚ ܠܗܘܢ ܐܠܐ ܒܨܠܘܬܐ ܘܬܘܕܝܬܐ، ܐܝܟ ܕܡܗܕܘܝܢ ܝܠܗ ܦܘܠܘܣ ܫܠܝܚܐ، ܟܕ ܩܪܐ ܠܗ ܐܠܢ ܘܐܡܝܪܗ: ܒܚܕܘܬܐ ܡܩܪܒܝܬܘܢ ܬܘܕܝܬܐ ܠܐܠܗܐ ܒܒܐ، ܡܘܚܫܚ ܠܗ ܐܠܢ ܫܘܬܦܘܬܐ ܕܝܪܬܘܬܐ ܕܩܕܝܫ̈ܐ ܒܢܘܗܪܐ. ܟܘܪܣܝܐ ܦܛܪܝܪܟܝܐ ܕܥܕܬܐ ܕܡܕܢܚܐ، ܘܪܒܐ ܕܘܦܝܐ ܒܬ ܥܪܐ ܠܗ ܐܕܝܘܡ ܚܕܬܐܝܬ ܠܐܝܟܐ ܕܘܠܕ ܗܘܐ ܓܘ ܡܕܢܚܐ. ܒܬ ܥܪܐ ܠܗ ܠܐܪܒܝܠ، ܡܕܝܢܬܐ ܐܪܫܟܝܬܐ ܕܐܩܠܝܡܐ ܕܟܘܪܕܣܬܢ ܕܥܝܪܩ. ܗܕܝ ܡܕܝܢܬܐ ܬܫܥܝܬܢܝܬܐ ܒܪܝܟܬܐ، ܗܝ ܕܗܘܐ ܠܗ ܒܚܕ ܡܬܚܐ ܕܙܒܢܐ ܩܢܛܪܘܢ ܟܘܪܣܝܐ ܦܛܪܝܪܟܝܐ ܕܡܕܢܚܐ، ܝܠܗ ܚܕܐ ܕܥܪܬܐ ܦܪܝܫܬܐ ܕܪܩܘܒܠ ܪܕܘܦܝܐ ܘܢܘܟܪܝܘܬܐ ܘܠܐ ܫܝܢܐ. ܕܥܪܬܐ ܝܠܗ ܚܕܐ ܐܓܪܬܐ، ܕܥܪܬܐ ܝܠܗ ܚܕܐ ܐܓܪܬܐ ܕܒܐܡܪܐ ܝܠܗ ܥܕܬܐ ܝܠܗ ܩܝܡܬܐ ܘܫܪܫܗ ܒܐܪܥܐ ܝܢܐ. ܐܝܟܐ ܕܚܫ ܠܗܘܢ ܫܠܝܚ̈ܐ ܩܕܡܝ̈ܐ، ܡܪܝ ܬܐܘܡܐ ܘܡܪܝ ܐܕܝ ܘܡܪܝ ܡܪܝ. ܐܝܟܐ ܕܦܝܫ ܠܗܘܢ ܪ̈ܘܒܝܐ ܡܠܦܢ̈ܐ ܪܒܐ، ܡܪܝ ܐܦܪܝܡ، ܡܪܝ ܢܪܣܝ، ܡܪܝ ܓܝܘܪܓܝܣ ܕܐܪܒܝܠ. ܐܝܟܐ ܕܗܘܐ ܠܗܘܢ ܣܗܕ̈ܐ ܕܝܗ، ܡܪܝ ܫܡܥܘܢ ܒܪ ܨܒܥ̈ܐ، ܡܪܝ ܩܪܕܚ ܘܡܪܝ ܝܥܩܘܒ ܦܣܩܐ. ܐܝܟܐ ܕܚܝܐ ܠܗܘܢ ܕܘܒܪ ܠܗܘܢ ܐܦܣܩܘܦ̈ܐ ܩܕܡܝ̈ܐ ܘܦܛܪܝܪܟܐ، ܡܪܝ ܦܩܝܕܐ ܐܪܒܝܠܝܐ، ܡܪܝ ܐܘܐ ܘܡܪܝ ܛܝܡܬܐܘܣ ܪܒܐ، ܡܫܪܝܢܐ ܣܘܕܐ ܡܫܝܚܝܐ ܦܪܡܢܐ. ܐܝܟܐ ܕܐܢܐ ܐܕܝܘܡ ܝܘܡܐ ܘܡܢ ܕܐܬܝ ܒܬܪܝ. ܢܛܪܬܐ ܕܗܕܝ ܐܝܬܘܬܐ ܡܬܩܘܝܢܘܬܐ ܠܐ ܝܠܗ ܡܫܬܐܠܢܘܬܐ ܕܥܕܬܐ ܒܠܚܘܕ، ܐܠܐ ܐܦ ܝܠܗ ܡܫܬܐܠܢܘܬܐ ܐܬܪܢܝܬܐ ܘܬܒܝܠܝܬܐ. ܐܝܟ ܚܘܣܪܢܐ ܕܐܗܐ ܐܝܬܘܬܐ ܠܐ ܝܠܗ ܚܘܣܪܢܐ ܕܥܕܬܐ ܕܡܫܝܚܝܘܬܐ ܒܠܚܘܕ، ܐܠܐ ܐܦ ܚܘܣܪܢܐ ܝܠܗ ܐܬܪܢܝܐ ܘܐܢܫܝܐ. ܩܡ ܚܕܐ ܫܢܬܐ ܐܬܐ ܠܗ ܒܪܫ ܥܡܢ ܘܐܚܘܢܘ̈ܬܢ ܐܝܙܝܕܢܝ̈ܐ ܘܪܒܐ ܡܢ ܐܚܘܢܘ̈ܬܢ ܡܫܠܡܢ̈ܐ ܚܕܐ ܣܦܚܬܐ ܡܗܘܢܝܬܐ ܕܥܩܪܗ ܪܒܐ ܡܢ ܫܪܫܝܗܝ، ܡܘܚܪܒ ܠܗ ܡܘܠܟܢܝܗܝ، ܒܝܬ ܣܓܕܬܝܗܝ، ܒܝܬ ܥܬܝܩܝܗܝ. ܝܗܘܐ ܚܕܐ ܡܚܝܬܐ ܡܡܪܥܢܬܐ ܩܐ ܟܠܢ، ܐܝܟ ܥܝܪܩܝ̈ܐ ܘܡܫܝܚܝ̈ܐ، ܘܙܪܥ ܠܗ ܙܪܒܬܐ ܪܒܐ ܥܡܝܩܐ. ܐܚܢܢ ܣܢܝܩܐ ܝܘܚ ܠܦܘܠܚܢܐ ܟܢܘܫܝܐ ܒܚܕܐ ܐܝܕܐ ܠܕܪܡܢܬܝܗܝ ܘܠܡܕܥܪܬܐ ܕܣܒܪܐ ܠܢܦܫܬܐ ܘܡܕܥܪܬܐ ܕܬܘܟܠܢܐ ܒܕܥܬܝܕ. ܡܩܪܘܒܐ ܝܘܢ ܬܘܕܝܬܐ ܠܪܫܢܐ ܕܐܩܠܝܡܐ ܕܟܘܪܕܣܬܢ ܡܥܠܝܘܬܐ ܡܣܥܘܕ ܒܪܙܢܝ، ܘܠܫܘܠܛܢܐ ܘܠܥܡܐ ܕܐܩܠܝܡܐ ܕܟܘܪܕܣܬܢ ܕܥܝܪܩ، ܗܘ ܕܡܘܩܪܒ ܠܗ ܪܥܝܘܬܐ ܝܩܝܪܬܐ، ܩܘܒܠ ܠܗ ܙܘܕܐ ܡܢ 1.5 ܡܠܝܘܢ ܪ̈ܕܝܦܐ. ܒܩܪܝܐ ܝܘܚ ܠܟܢܘܫܝܐ ܕܐܘܢܝ ܐܡܘ̈ܬܐ ܫܘܬܐܣ̈ܐ ܐܢܫܝ̈ܐ ܩܐ ܣܢܕܬܐ ܕܐܩܠܝܡܐ، ܕܝܠܢܐܝܬ ܗܝܪܬܐ ܓܘ ܚܩܠ̈ܐ ܦܪ̈ܝܫܐ ܕܚܘܠܡܢ̈ܐ ܘܡܕܪܫܝܬܐ ܘܫܪܟܐ. ܐܝܟ ܕܒܩܪܝܐ ܝܘܚ ܠܫܘܠܛܢܐ ܩܢܛܪܘܢܝܐ ܘܫܘܠܛܢܐ ܕܐܩܠܝܡܐ ܠܣܢܕܬܐ ܒܘܫ ܙܘܕܐ ܩܕ ܚܝܘܬܐ ܕܪ̈ܚܝܩܐ ܘܡܕܥܪܬܐ ܕܚܝܘܬܝܗܝ ܠܟܝܢܝܗܝ. ܡܚܝܕܢܘܬܐ ܕܥܡܠܐ ܦܘܠܝܛܝܩܝܐ ܘܟܠܝܬܐ ܒܩܘܝܘܬܐ ܕܪܩܘܒܠ ܗܝܘܬܐ ܝܠܗ ܚܕܐ ܨܒܘܬܐ ܐܢܢܩܝܬܐ. ܐܦ ܓܪܓ ܥܩܪܚ ܠܥܩܪܐ ܣܒܒ ܕܡܙܝܘܕܐ ܝܢܐ ܠܗܝܘܬܐ ܘܝܬܝܪܘܬܐ. ܡܒܠܝ ܬܘܕܝܬܢܝ̈ܐ ܠܐ ܬܪܝܨܐ، ܐܦ ܣܝܡܬܐ ܕܢܡܘܣܐ ܘܩܢܘܢ̈ܐ ܕܫܝܦܝ ܠܟܠ ܡܢܕܝ ܕܡܙܝܕ ܣܢܝܬܐ ܒܝܢܬ ܥܡ̈ܐ. ܡܪܚܘܡܐ ܝܘܚ ܥܠ ܣܗܕ̈ܐ ܐܝܢܝ ܕܢܦܠ ܠܗܘܢ ܡܢ ܓܝܣܐ ܥܝܪܩܝܐ، ܦܝܫܡܪܓܐ ܘܟܠܝܗܝ ܩܪܘܙܢ̈ܐ ܟܠܐ ܠܗܘܢ ܕܪܩܘܒܠ ܕܗܝܘܝܐ. ܒܩܪܝܐ ܝܘܚ ܠܡܩܪܘܒܐ ܣܢܕܬܐ ܓܝܣܝܬܐ ܘܦܘܠܝܛܝܩܝܬܐ ܩܐ ܟܠܝܗܝ ܒܢܝ̈ ܥܝܪܩ ܘܟܢܘܫܝܐ ܬܒܝܠܝܐ، ܠܫܘܪܪܐ ܕܝܬܝܪ ܘܕܝܠܢܐܝܬ، ܠܚܘܪܪܐ ܕܫܛܚܐ ܕܢܝܢܘܐ ܘܫܢܓܠ، ܘܥܒܕܬܐ ܕܒܢܘܢ̈ܢ ܘܐܚܘܢܘ̈ܬܢ ܡܫܝܚܝ̈ܐ ܘܐܝܙܝܕܢܝ̈ܐ ܠܕܥܪܐ ܒܐܝܩܪܐ ܠܐܪܥܬܝܗܝ ܘܡܕܝܢܬܝܗܝ ܘܡܬܘܬܝܗܝ. ܡܫܝܚܝܘܬܐ ܡܕܢܚܝܬܐ ܝܠܗ ܥܘܬܪܐ ܠܡܕܢܚܐ ܘܥܡܐ ܕܒܚܝܐ ܝܢܐ ܓܘܗ. ܝܠܗ ܡܢ ܙܕܩܐ ܕܡܫܝܚܝܘܬܐ ܡܕܢܚܝܬܐ ܥܠ ܫܘܠܛܢܘܬ̈ܐ ܘܫܘܬܐܣ̈ܐ ܐܬܪܢܝ̈ܐ ܕܦܐܫ ܦܪܝܥܐ ܩܬܗ ܟܠ ܐܝܩܪܐ ܘܝܩܪܢܘܬܐ ܕܦܝܫܝ ܚܙܝܐ ܠܐ ܐܚܟܝ ܒܩܢܘܢ̈ܐ، ܐܠܐ ܐܦ ܒܫܒܝܠܐ ܕܬܪܒܝܬܐ ܘܡܠܦܢܘܬܐ ܘܟܬܒܐ ܕܬܫܥܝܬܐ. ܡܫܝܚܝܘܬܢ ܐܝܟ ܐܦ ܐܬܘܪܝܘܬܢ ܠܐ ܝܢܐ ܢܘܟܪ̈ܝܐ ܝܢ ܚܕܬܐ ܓܘ ܡܕܢܚܐ ܓܘܢܐܝܬ ܘܥܝܪܩ ܘܒܝܬ ܢܗܪܝܢ ܦܪܝܫܐܝܬ. ܥܡܢ ܘܒܢܝ̈ ܥܕܬܢ ܝܢܐ ܝܪ̈ܘܬܐ ܕܡܕܝܢܝܘܬܐ ܕܒܝܬ ܢܗܪܝܢ ܘܐܡܝܢܘܬܐ ܕܐܠܗ. ܐܚܢܢ ܐܝܟ ܡܫܝܚܝ̈ܐ ܒܚܝܐ ܝܘܚ ܓܘ ܚܕ ܐܬܪܐ ܕܛܒܝܥܐ ܝܘܚ ܐܠܗ ܘܗܘ ܛܒܝܥܐ ܝܠܗ ܐܠܢ ܐܚܟܝ ܚܝ̈ܐ ܘܬܒܥܝ ܐܠܗ ܐܚܘܢܘ̈ܬܢ ܒܐܢܫܘܬܐ ܘܐܬܪܢܝܘܬܐ ܘܬܫܥܝܬܐ ܘܕܥܬܝܕ. ܠܐܟܐ ܐܚܢܢ ܒܩܪܝܐ ܝܘܚ ܚܕܐ ܫܘܬܦܘܬܐ ܫܪܝܪܬܐ ܒܝܢ ܟܠ ܘܥܡ ܟܠ ܘܒܘܬ ܟܠ. ܐܚܢܢ ܒܓܫܘܩܐ ܝܘܚ ܫܘܬܘܦܐ ܡܕܒܪܢܘܬܐ ܘܒܢܝܢܐ ܗܕܐ ܐܪܥܐ ܘܫܘܫܛܐ ܕܗܢܐ ܥܡܐ. ܘܠܐ ܝܘܚ ܒܓܠܝܐ ܚܕ ܪܙܐ ܟܕ ܒܐܡܪܐ ܝܘܚ ܡܫܚܠܦܬܐ ܕܐܬܪ̈ܘܬܢ، ܐܬܪ̈ܘܬܐ ܕܪܚܫܝ ܠܦܘܬ ܩܢܘܢ̈ܐ ܕܦܝܫܝ ܡܘܬܒܐ ܥܠ ܦܪܫܢܘܬܐ ܬܘܕܝܬܢܝܬܐ، ܩܘܡܐ ܕܗܘܝܐ ܡܢ ܐܣܩܬܐ ܓܘܪܐ ܕܡܬܚܡܝ ܠܫܘܫܛܐ ܘܡܬܚܡܝ ܠܚܐܪܘܬܐ ܕܒܪܢܫܐ ܓܘܗ. ܐܚܢܢ ܟܕ ܒܚܝܐ ܒܙܒܢܐ ܕܚܕܟܐ ܦܝܫܐ ܐܝܩܪܐ ܘܚܐܪܘܬܐ ܕܒܪܢܫܐ ܓܘܗ، ܝܠܗ ܚܕܐ ܡܫܘܚܬܐ ܠܡܬܩܕܡܢܘܬܐ ܕܐܡܘܬ̈ܐ، ܫܘܫܛ̈ܐ ܘܫܘܦ̈ܐ ܒܝܢ ܐܡܘܬ̈ܐ. ܐܚܘܢܘ̈ܬܝ ܦܛܪܝܪ̈ܟܐ ܘܐܒܗ̈ܬܐ ܕܥܕܬܐ ܡܕܢܚܝܬܐ ܘܩܠܝܪ̈ܝܩܐ ܡܛܦܣܢ̈ܐ ܕܥܕܬܐ ܡܫܝܚܝܬܐ، ܟܕ ܡܩܪܘܒܐ ܡܫܡܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܩܐ ܟܠܘܟܘܢ ܟܠ ܩܘܒܠ ܛܝܒܘܬܐ ܠܡܫܪܟܬܘܟܘܢ ܥܡܢ ܒܐܗܐ ܝܘܡܐ ܒܪܝܟܐ ܥܡ ܫܘܪܝܐ ܕܬܫܡܫܬܢ ܦܛܪܝܪܟܝܬܐ، ܡܒܫܘܛܐ ܝܘܚ ܩܐܠܘܟܘܢ ܝܕ ܓܠܝܢܐ ܘܚܘܒܐ ܐܘܢܓܠܝܐ ܫܪܝܪܐ ܥܠ ܦܣܘܥܝܬ̈ܐ ܕܢܝܚ ܢܦܫܐ ܡܪܝ ܕܢܚܐ ܪܒܝܥܝܐ، ܩܪܝܬܐ ܠܦܘܠܚܢܐ ܝܨܝܦܐ ܘܫܪܝܪܐ ܡܛܠ ܚܕܝܘܬܐ ܕܥܕܬܢ ܕܡܪܢ. ܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܗܡܢܐ ܕܓܘܢ̈ܐ ܡܫܚܠܦ̈ܐ ܝܠܗ ܡܘܗܒܬܐ ܒܝܕ ܡܥܬܪܐ ܠܥܕܬܐ ܕܡܫܝܚܐ، ܝܠܗ ܦܐܪܐ ܟܝܢܝܐ 2000 ܫܢ̈ܐ ܕܗܝܡܢܘܬܐ، ܘܥܕܬܐ ܚܝܬܐ ܒܚܝܐ ܟܐ ܫܩܠܐ ܘܝܗܒܐ ܥܡ ܒܢܘܢ̈ܐ ܓܘ ܚܝܝܗܝ ܝܘܡܝ̈ܐ ܦܪܨܘܦܝ̈ܐ ܟܢܫܢܝ̈ܐ. ܘܥܕܬܐ ܠܐ ܝܗܘܐ ܘܠܐ ܗܘܝܐ ܚܕ ܝܘܡܐ ܒܝܬ ܥܬܩܐ ܐܘ ܩܠܘܐ ܡܘܓܕܠܐ ܕܚܘܟܡܐ ܘܢܡܘܣܐ ܘܛܟܣܐ، ܐܠܐ ܝܠܗ ܐܡܝܢܐܝܬ ܡܬܚܕܢܬܐ. ܥܕܬܐ ܠܐ ܣܝܒܐ، ܐܠܐ ܝܗܘܐ ܘܒܬ ܗܘܝܐ ܟܠ ܝܘܡ ܘܒܟܠ ܥܕܢܐ ܟܠܬܐ ܕܡܪܢ. ܚܘܒܐ ܕܥܕܬܐ ܕܡܕܢܚܐ ܒܫܩܠܐ ܘܝܗܒܐ ܒܝܢܬ ܥܕܬ̈ܐ، ܡܘܝܐ ܠܗ ܦܐܪܐ ܕܩܘܪܒܝܘܬܐ ܘܚܘܒܐ ܒܝܠܗ ܘܒܝܠ ܥܕܬܐ ܩܬܘܠܝܩܝܬܐ ܚܕܬܐ، ܗܝ ܕܝܠܗ ܕܝܬܝܩܐ ܕܒܘܕܩܐ ܡܫܝܚܢܝܐ ܡܫܘܬܦܐ، ܗܘ ܕܦܝܫ ܠܗ ܡܫܘܪܪܐ ܫܢܬܐ 1994، ܒܪܡܝ ܐܝܕܐ ܕܬܪܘܝ ܩܕܝܫܘܬܐ ܕܢܝܚ ܢܦܫܐ ܦܦܐ ܝܘܚܢܢ ܦܘܠܘܣ ܬܪܝܢܐ ܘܦܛܪܝܪܟܐ ܡܪܝ ܕܢܚܐ ܪܒܝܥܝܐ. ܐܚܢܢ ܡܚܦܘܛܐ ܝܘܚ ܕܐܗܐ ܗܘܐ ܬܪܥܐ ܠܝܗܒܐ ܦܐܪܐ ܕܦܘܠܚܢܐ ܒܝܢ ܥܕܬܬ̈ܢ. ܥܕܬܬ̈ܐ ܚܬܘ̈ܬܐ، ܚܕܝܘܬܐ ܥܕܬܢܝܬܐ ܠܐ ܝܠܗ ܒܛܠܬܐ ܚܕ ܠܗܘ ܐܚܪܢܐ، ܐܠܐ ܝܠܗ ܚܕܝܘܬܐ ܓܘ ܦܘܪܫܘܢܝܐ. ܐܠܐ ܐܚܢܢ ܒܦܪܝܫܘܬܐ ܚܕܘܬܐ ܝܘܚ ܠܚܘܒܢ ܦܘܠܚܢܐ ܕܘܢܝ ܥܕܬܐ، ܕܘܢ ܥܕܬܐ ܢܝܫܐ ܕܚܕܝܘܬܐ ܕܥܕܬܬ̈ܐ ܕܡܕܢܚܐ، ܐܢܝ ܕܡܫܪܘܟܐ ܝܢܐ ܕܝܠܢܝܘܬܐ ܘܗܝܝܘܬܐ ܘܝܪܬܘܬܐ ܐܘܡܬܢܝܬܐ ܘܡܪܕܘܬܢܝܬܐ ܘܠܫܢܝܬܐ. ܡܢܕܝ ܕܡܟܦܫ ܠܢ ܝܠܗ ܕܐܚܢܢ ܟܠܢ ܝܘܚ ܥܕܬܐ ܕܚܫܐ ܘܣܒܪܐ، ܥܕܬܐ ܕܣܗܕܬܐ ܒܗܢܐ ܡܕܢܚܐ. ܗܕܟܐ ܝܘܚ ܘܗܕܟܐ ܝܘܚ ܗܘܐ ܘܗܕܟܐ ܝܘܚ ܘܗܕܟܐ ܒܬ ܗܘܚ ܡܩܒܠܢ̈ܐ ܕܚܫܐ، ܐܠܐ ܡܪ̈ܝ ܣܒܪܐ، ܣܗܕ̈ܐ ܐܠܐ ܣܗܝܕ̈ܐ، ܡܗܝܡܢ̈ܐ ܘܡܬܗܝܡܢܢ̈ܐ ܥܠ ܗܝܡܢܘܬܐ ܘܗܝܝܘܬܐ. ܐܢܐ ܒܫܡܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܒܩܪܝܐ ܝܘܢ ܠܐܚܘܢܘ̈ܬܝ ܦܛܪܝܪܟܐ ܕܥܕܬܬ̈ܐ ܕܡܕܢܚܐ، ܘܦܪܝܫܐܝܬ ܣܘܪܝܝܬܐ ܘܟܠܕܝܬܐ، ܠܕܒܩܐ ܒܚܕ ܦܘܠܚܢܐ ܡܫܘܬܦܐ ܣܘܥܪܢܘܬܐ. ܐܚܘܢܘ̈ܬܢ ܗܕܡ̈ܐ ܕܟܢܘܫܝܐ ܣܘܢܗܕܝܩܝܐ ܘܩܠܝܪ̈ܝܩܐ، ܟܠܝܗܝ ܡܗܝܡܢ̈ܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܠܩܕܡܐ ܡܘܕܝܐ ܝܘܢ ܠܐܠܗܝ ܒܝܫܘܥ ܡܫܝܚܐ ܒܘܬ ܟܠܘܟܘܢ ܕܗܝܡܢܘܬܘܟܘܢ ܦܝܫܐ ܝܠܗ ܫܡܝܥܬܐ ܟܠܗ ܥܠܡܐ، ܐܝܟ ܡܘܬܚܬܐ ܝܠܗ ܓܘ ܪ̈ܗܘܡܝܐ 1:8. ܡܘܚܒ̈ܝ، ܒܩܪܝܘܟܘܢ ܝܘܢ ܠܨܠܘܬܐ ܒܘܬ ܕܝܝ، ܩܕ ܗܘܢ ܚܫܝܚܐ ܠܢܛܪܬܐ ܕܗܝܡܢܘܬܐ ܫܠܝܚܝܬܐ ܡܣܦܝܐ ܠܘܟܘܢ ܐܠܝ. ܕܝܠܗ ܚܕܐ ܡܫܬܐܠܢܘܬܐ ܕܠܐ ܡܨܢ ܩܝܡܢ ܒܝܕ ܠܐ ܡܗܕܝܢܘܬܐ ܕܪܘܚܐ ܕܩܘܕܫܐ، ܗܘ ܛܠܒܚ ܠܗ ܒܓܠܝܢܐ ܘܛܠܒܚ ܡܢܗ ܕܗܘܐ ܠܢ ܡܗܕܝܢܐ، ܐܝܟ ܕܐܡܝܢܐܝܬ ܗܘܝܐ ܝܠܗ ܥܡ ܥܕܬܐ ܘܡܫܪܟܬܘܟܘܢ ܕܗܕܐ ܡܫܬܐܠܢܘܬܐ. ܘܒܗܢܐ ܓܓܠܐ ܒܩܪܝܐ ܝܘܚ ܠܐܚܘܢܘ̈ܬܢ ܡܝܛܪܦܘܠܝܛܐ ܘܐܦܣܩܘܦ̈ܐ، ܡܛܟܣܬܐ ܕܦܩܝܬ̈ܐ ܘܟܢܘܫܝ̈ܐ ܚܘܕܪܢܝܐ ܩܐ ܩܠܝܪ̈ܝܩܝ ܕܥܕܬܢ ܓܘ ܡܪܥܝܬܘܟܘܢ. ܙܪܥܬܐ ܘܓܪܘܣܬܐ ܕܦܘܠܚܢܐ ܟܢܫܢܝܐ ܒܝܢܬ ܩܠܝܪ̈ܝܩܝ ܘܒܝܢܬܝܗܝ ܘܒܝܢܬ ܥܠܡܝ̈ܐ ܕܩܝܡܐ ܝܢܐ ܒܡܕܒܪܢܘܬܐ ܕܓܘܫܡܐ ܘܫܘܬܐܣ̈ܐ ܥܕܬܢܝ̈ܐ، ܝܠܗ ܚܕܐ ܫܪܛܐ ܐܣܝܐ ܕܐܢ ܒܥܝܚ ܕܟܪܡܐ ܕܡܪܢ ܘܥܕܬܐ ܩܕܝܫܬܐ ܕܝܗܒܝ ܦܐܪܐ ܠܡܫܒܘܚܐ ܕܫܡܗ ܩܕܝܫܐ ܘܠܛܒܬܐ ܕܥܕܬܐ ܘܥܡܐ ܡܪܐ ܚܫܝܐ. ܒܩܪܝܐ ܝܘܚ ܠܡܪܥܝܬܐ ܕܓܘ ܓܠܘܬܐ ܘܓܘܫܡܐ ܕܝܗܝ ܡܢ ܩܠܝܪ̈ܝܩܐ ܘܥܠܡܝ̈ܐ ܥܠ ܢܛܝܪܘܬܐ ܕܗܝܝܘܬܐ ܛܟܣܝܬܐ ܘܠܫܢܝܬܐ ܕܥܕܬܢ، ܐܦ ܢܛܪܬܐ ܕܗܝܝܘܬܐ ܐܘܡܬܢܝܬܐ ܘܡܪܕܘܬܢܝܬܐ ܥܡܢ ܡܛܘܪܢܘܬܝܗܝ. ܥܕܬܢ ܝܠܗ ܝܡܐ ܘܟܠܝܠܐ ܕܪܫܢ. ܫܒܘܩ ܡܪܡܚ ܪܫܢ ܥܠ ܡܫܬܘܗܪ ܐܝܟ ܕܐܚܢܢ ܝܘܚ ܒܢܘܢ̈ܐ. ܫܒܘܩ ܡܚܕܬܚ ܩܡ ܡܪܝܐ ܩܘܠܢ ܕܦܝܫܚ ܡܗܝܡܢ̈ܐ، ܐܠܐ ܒܗܝ ܝܠܗ ܗܝܝܘܬܢ ܘܫܪܫܢ ܘܬܫܥܝܬܢ ܘܩܐܡ ܘܕܥܬܝܕ ܕܝܢ. ܬܠܬܐ ܡܩܕܫ̈ܐ ܝܘܚ ܗܘܐ ܒܬ ܦܝܫܚ ܒܝܗܝ: ܡܫܝܚܝܘܬܢ، ܐܬܘܪܝܘܬܢ ܘܡܕܢܚܝܘܬܢ. ܬܪܝܨܬܐ ܝܠܗ ܕܝܠܗ ܥܕܬܐ ܡܪܐ ܕܚܫܐ ܘܡܓܢܓܘܪܐ ܝܠܗ، ܐܠܐ ܐܗܐ ܡܢܕܝ ܠܐ ܝܠܗ ܚܕܬܐ ܥܠܘܗ. ܝܠܗ ܐܝܟ ܟܬܒܐ ܕܬܫܥܝܬܐ ܥܕܬܢܝܬܐ ܘܐܝܟ ܕܩܪܝܐ ܠܗ ܦܦܐ ܝܘܚܢܢ ܦܘܠܘܣ ܬܪܝܢܐ ܥܕܬܐ ܕܣܗܕ̈ܐ. ܗܘ ܕܗܠܐ ܒܪܝܢܬܐ ܠܐ ܚܬܡ ܠܗܘܢ ܚܕ ܝܘܡܐ، ܐܠܐ ܠܐ ܟܡܐ ܠܗ ܫܪܓܐ ܕܝܗ ܚܪܦܐ. ܡܓܢܓܘܪܐ ܝܠܗ ܘܡܓܢܓܘܪܐ ܝܢܐ ܒܢܘܢ̈ܐ ܓܘ ܒܪܒܙܬܐ ܡܢ ܒܫܪܐ ܘܛܠܩܬܐ ܕܗܝܝܘܬܐ ܘܕܝܠܢܝܘܬܐ ܦܪܨܘܦܝܬܐ ܘܟܢܫܝܬܐ. ܐܦ ܒܩܪܝܐ ܝܘܚ ܠܛܘܟܣ̈ܐ ܘܫܘܬܐܣ̈ܐ ܦܘܠܝܛܝܩܝ̈ܐ ܘܐܘܡܬܢܝ̈ܐ ܕܥܡܢ، ܟܠܝܗܝ ܫܘܡܗ̈ܐ ܕܝܗܝ، ܒܟܠܝܗܝ ܚܐܪ̈ܝܬܝܗܝ ܦܘܠܝܛܝܩܝ̈ܐ ܠܡܚܝܕܬܐ ܕܦܘܠܚܢܐ ܩܕ ܗܘܝ ܒܫܘܝܘܬܐ، ܡܫܬܐܠܢܘܬܐ، ܗܝ ܣܝܡܐ ܝܠܗ ܐܝܟܢܝܘܬܐ ܕܩܐܡ. ܚܬܘ̈ܬܝ ܘܐܚܘܢܘ̈ܬܝ ܡܛܝܒ̈ܐ، ܡܩܪܘܒܐ ܝܘܢ ܬܘܕܝܬܐ ܘܩܘܒܠܛܝܒܘܬܐ ܠܥܡܐ ܘܫܘܠܛܢܐ ܥܝܪܩܝܐ، ܟܕ ܓܫܘܩܐ ܠܡܪܝܐ ܒܨܠܘܬܐ، ܩܕ ܒܣܡ ܡܢ ܕܪ̈ܒܬܗ ܘܡܕܥܪ ܕܘܪܐ ܘܕܘܟܬܐ ܕܪܓܘܫܬܐ ܕܡܕܝܢܝܘܬܐ، ܗܝ ܕܐܚܢܢ ܟܠܢ ܛܠܝܒܬܐ ܝܠܗ ܡܢܢ ܢܛܪܚ ܠܐܬܪܢ ܡܢ ܟܠ ܙܝܢܐ ܕܩܝܬܐ ܝܠܗ ܒܝܗ. ܡܨܠܘܝܐ ܝܘܢ ܡܚܝܠܘܬܝ ܒܘܬ ܐܬܪܐ ܕܣܘܪܝܐ، ܩܕ ܥܒܪ ܡܢ ܓܘܢܓܪ̈ܐ ܘܡܕܥܪ ܠܫܝܢܐ ܘܕܚܝܠܘܬܐ ܘܫܠܡܐ ܒܓܘܗ، ܘܦܪܩ ܡܢ ܡܪܝܪܘܬܐ ܕܦܠܫܐ، ܟܘܬܫܐ ܘܡܣܟܢܘܬܐ ܘܩܫܝܘܬܐ ܘܩܛܠܐ. ܡܨܠܘܝܐ ܝܘܚ ܒܘܬ ܕܥܪܬܐ ܕܬܪܘܝ ܡܝܛܪܦܘܠܝܛ̈ܐ ܚܛܝܦ̈ܐ، ܡܪܝ ܝܘܚܢܢ ܐܒܪܗܡ ܘܡܪܝ ܦܘܠܘܣ ܝܙܓܝ، ܘܫܪܟܐ ܕܩܠܝܪ̈ܝܩܐ ܛܠܝܩ̈ܐ، ܘܡܨܠܘܝܐ ܝܘܚ ܒܘܬ ܡܪܦܝܬܐ ܕܚܛܝܦ̈ܐ ܕܒܢܝ̈ ܥܡܢ ܓܘ ܚܒܘܪ. ܡܨܠܘܝܐ ܝܘܚ ܒܘܬ ܠܒܢܢ، ܐܪܙܐ ܘܡܕܝܢܝܘܬܐ ܩܕ ܥܒܪ ܠܩܛܪܐ ܘܡܕܥܪ ܫܘܬܐܣ̈ܐ ܘܐܬܪ̈ܢܝܐ ܕܘܪܝܗܝ ܒܫܘܪܝܐ ܡܢ ܓܘܒܝܐ ܘܪܫ ܩܛܢܝܘܬܐ ܠܒܢܢܝܬܐ. ܡܩܪܘܒܐ ܝܘܢ ܬܘܕܝܬܐ ܘܩܘܒܠܛܝܒܘܬܐ ܥܡܝܩܬܐ ܠܡܥܠܝܘܬܐ ܪܫܢܐ ܕܐܩܠܝܡܐ ܕܟܘܪܕܣܬܢ، ܡܝܩܪܐ ܡܣܥܘܕ ܒܪܙܢܝ، ܠܪܥܝܘܬܐ ܐܡܝܢܬܐ ܠܥܡܢ ܘܥܕܬܢ، ܝܨܝܦܘܬܐ ܒܢܛܪܬܐ ܕܐܝܬܘܬܐ ܘܐܡܝܢܘܬܐ ܓܘ ܐܩܠܝܡܐ ܘܐܬܪܐ. ܗܘ ܒܗܕܐ ܡܚܙܘܝܐ ܝܠܗ ܠܚܘܒܐ ܒܚܝܘܬܐ ܫܝܢܝܬܐ ܘܡܪܐ ܕܦܐܪܐ ܘܒܢܝܢܬܐ ܥܡ ܚܕܕܐ ܒܝܢܬ ܒܢܘܢ̈ܐ ܕܐܩܠܝܡܐ، ܓܘܢܝܗܝ ܐܘܡܬܢܝ̈ܐ ܘܬܘܕܝܬܢܝ̈ܐ ܘܡܪܕܘܬܢܝ̈ܐ. ܐܦ ܡܩܪܘܒܐ ܝܘܢ ܬܘܕܝܬܐ ܘܩܘܒܠܛܝܒܘܬܐ ܠܫܘܠܛܢܐ ܕܐܩܠܝܡܐ ܕܟܘܪܕܣܬܢ، ܪܥܝܘܬܐ ܝܩܝܪܬܐ ܣܢܕܬܐ ܪܒܬܐ ܠܩܛܪܬܐ ܕܟܢܘܫܝܐ، ܐܗܐ ܟܢܘܫܝܐ ܣܘܢܗܕܝܩܝܐ ܘܣܝܡܝܕܐ ܕܦܛܪܝܪܟܐ ܒܐܪܒܝܠ. ܘܠܐܚܘܢܘ̈ܬܝ ܦܛܪܝܪܟܐ ܘܡܝܛܪܦܘܠܝܛܐ ܘܐܦܣܩܘܦܐ ܘܩܠܝܪ̈ܝܩܐ ܡܢ ܥܕܬ̈ܐ ܚܬܘ̈ܬܐ ܡܫܚܠܦ̈ܬܐ، ܐܢܝ ܛܥܢ ܠܗܘܢ ܝܘܩܪܐ ܕܚܙܘܩܝܐ ܠܡܫܪܘܟܐ ܒܣܝܡܝܕܢ. ܡܩܪܘܒܐ ܝܘܢ ܬܘܕܝܬܐ ܪܒܬܐ ܩܬܘܟܘܢ. ܒܚܙܝܐ ܝܘܚ ܓܘ ܓܫܡܢܘܬܐ ܕܛܘܒ̈ܐ ܐܘܢܓܠܝ̈ܐ. ܒܝܗܒܐ ܝܠܗ ܡܪܢ ܩܐ ܐܚܘܢܘ̈ܬܐ ܟܕ ܒܗܘܝܐ ܝܢܐ ܥܡ ܚܕܕ̈ܐ، ܒܟܦܫܐ ܝܢܐ ܒܫܡܗ ܩܕܝܫܐ، ܩܕ ܗܘܝ ܒܝܬ ܦܠܓܝܗܝ ܡܛܝܒܐ، ܗܘܐ ܒܝܬ ܦܠܓܝܗܝ ܡܛܝܒܐ ܒܝܢܬܝܗܝ. ܡܩܪܘܒܐ ܝܘܢ ܬܘܕܝܬܐ ܠܐܚܘܢܘ̈ܬܝ ܗܕܡ̈ܐ ܕܟܢܘܫܝܐ ܣܘܢܗܕܝܩܝܐ ܩܕܝܫܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܥܠ ܥܡܠܐ ܘܡܫܘܬܦܢܘܬܐ ܕܡܘܩܪܒܐ ܠܗܘܢ ܠܫܘܡܠܝܐ ܕܣܘܥܪܢܐ ܕܟܢܘܫܝܐ ܣܘܢܗܕܝܩܝܐ ܘܪܫܡܐ ܕܣܝܡܝܕܐ ܦܛܪܝܪܟܐ. ܡܩܪܘܒܐ ܝܘܢ ܬܘܕܝܬܐ ܡܢ ܠܒܐ ܕܐܚܘܢܘ̈ܬܝ ܠܚܣܝܘܬܗ ܐܦܣܩܘܦܐ ܗܕܝܪܐ ܡܪܝ ܐܝܣܚܩ ܪܥܝܐ ܕܡܪܥܝܬܐ ܕܢܘܗܕܪܐ، ܠܛܥܢܬܐ ܝܘܩܪܐ ܕܡܪܝܙܬܐ ܕܣܘܢܗܕܘܣ ܣܝܡܝܕܐ. ܐܦ ܡܩܪܘܒܐ ܝܘܢ ܬܘܕܝܬܐ ܩܐ ܩܠܝܪ̈ܝܩܐ ܕܥܕܬܐ ܕܡܕܢܚܐ، ܐܢܝ ܕܐܬܐ ܠܗܘܢ ܡܢ ܡܪ̈ܥܝܬܐ ܦܪ̈ܝܫܐ ܓܘ ܐܬܪܐ ܘܠܒܪ ܡܢ ܐܬܪܐ ܡܫܪܘܟܐ ܒܙܘܝܚܐ ܕܣܝܡܝܕܢ. ܡܩܪܘܒܐ ܝܘܢ ܬܘܕܝܬܐ ܠܡܕܒܪܢܘܬܐ ܕܐܘܩܦ ܓܘ ܘܙܝܪܘܬܐ ܕܐܘܩܦ ܓܘ ܫܘܠܛܢܐ ܕܐܩܠܝܡܐ ܕܟܘܪܕܣܬܢ ܥܠ ܛܥܢܬܝܗܝ ܠܥܡܠܐ ܕܩܘܒܠܐ ܘܡܩܒܠܢܘܬܐ ܕܐܪ̈ܚܐ ܡܫܘܬܦܢ̈ܐ. ܡܩܪܘܒܐ ܝܘܢ ܬܘܕܝܬܐ ܠܦܪܣ ܚܙܘܐ ܕܥܫܬܪ ܘܬܠܘܡܝܪ ܘܦܪܣ ܚܙܘܐ ܐܚܪ̈ܢܐ ܥܠ ܟܣܝܬܝܗܝ ܠܕܐܗܐ ܙܘܝܚܐ ܪܘܚܢܝܐ. ܬܘܕܝ ܠܡܪܝܐ ܡܛܠܬܘܟܘܢ ܟܠܟܘܢ. ܛܝܒܘܬܐ ܕܡܪܢ ܝܫܘܥ ܡܫܝܚܐ، ܚܘܒܐ ܕܐܠܗܐ ܘܫܘܬܦܘܬܐ ܕܪܘܚܐ ܕܩܘܕܫܐ ܗܘܝܐ ܥܡ ܟܠܘܟܘܢ. ܐܡܝܢ. سوف يغادرون الكنيسة قبل بدء القداس المائي. ܐܠܦ ܒܪܝܟܐ. ܐܚܢܝ ܠܝܒܢ ܚܕ ܟܘܬܪܐ ܠܝܢ ܒܙܪܥ ܝܥܢܝ. Thank you very much. Many greetings from the Holy Father. All the best for you. Thank you. We need your prayers. Thank you. ܨܠܘܬܘܟܘܢ. محبة البطريرك يونان. ܐܠܗܐ ܝܗܒܠܘܟ ܫܦܩܬ ܘܚܝܠܐ. ܥܙܝܙܐ، ܨܠܘܬܘܟܘܢ، ܒܣܝܡܐ ܪܒܐ ܚܕܪܬܘܟܘܢ. ܐܠܗܐ ܡܩܪܐ ܠܘܟ. ܨܠܘܬܘܟܘܢ، ܨܠܘܬܘܟܘܢ. ܥܙܝܙܐ، ܒܣܝܡܐ. ܕܝܠܝ ܩܡ ܚܙܢܘܟ. ܒܣܝܡܐ ܪܒܐ. ܨܠܘܬܘܟܘܢ. ܒܣܝܡܐ ܪܒܐ. ܢܛܪܘܟܘܢ. ܨܠܘܬܘܟܘܢ. ܒܣܝܡܐ ܪܒܐ. ܨܠܘܬܘܟܘܢ. ܒܣܝܡܐ ܪܒܐ. ܥܙܝܙܐ. ܨܠܘܬܘܟܘܢ ܥܙܝܙܐ ܩܡ ܚܝܠܘܬܝ. ܒܣܝܡܐ ܥܙܝܙܐ. ܒܪܫܝ، ܒܪܫܝ. ܒܪܫܝ. ܒܣܝܡܐ. ܨܠܘܬܘܟܘܢ، ܨܠܘܬܘܟܘܢ، ܨܠܘܬܘܟܘܢ. ܥܙܝܙ. ܐܡܘܪ ܝܪܝܟܐ، إن شاء الله منجزات. ܨܠܘܬܘܟܘܢ. ܨܠܘܬܘܟܘܢ. ألف مبروك. آمين. الله يقويكم يا رب. الله يقويكم. عفوا. أهلا وسهلا بحضوركم. شرف حضوركم. شكرا. إن شاء الله نشوفكم بعد. نشكر حضوركم. نشكر قيم حضوركم. شكرا. إن شاء الله نلتقي بعض. شكرا. شكرا لحضوركم. شكرا. أهلا. شكرا لحضوركم ومشاركتكم معنا. إن شاء الله راح يكون لقاء بيننا. شكرا لحضوركم. شكرا. أنا شكرا لحضوركم. شكرا. بسيمة. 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 بطرك الراعي مشيلو. بسيمة. ܐܝܢܐ ܡܘܬܒܐ ܫܡܢ̈ܐ ܝܢܐ. ܒܢܐ؟ صار ازدحام. شكرا، شكرا. ܦܛܪܝܪܟܐ، ܐܚܟܝ ܬܪܝ ܘܠܐ ܦܛܪܝܪܟܐ. ܒܣܝܡܐ ܪܒܐ ܡܢ ܟܠ. Okay. ܐܕܝܘܡ ܒܐܬܝܐ ܝܢܐ lunch. Yeah, we'll see you at the lunch time. Okay. Hello، كل السلام. مرحبا، شلونك؟ الله يخليك. يبارك فيك. مرحبا. حياك الله. شكر قدومك. الله يطول بعمرك. Okay، سيدنا. أهلا وسهلا. هلا راح جيبوا لسيدنا. ܒܥܝ ܐܬܝ ܐܢܝ. ܠܐ، ܠܐ. ܣܒܒ ܚܕܟܡܐ ܡܢܝܗܝ ܠܐ ܝܢܐ ܒܐܬܝܐ ܠܟܘܬܪܐ ܡܪܐ. ܗܘܢ ܡܪܐ ܡܚܒܪ ܐܬܝ ܠܣܠܡ. تفضل سيدنا. ܚܫܠܡܐ ܕܪܝ ܐܠܗ قنصليات. سيدنا، تفضل. شكرا لحضوركم. سعيد باللقاء. إن شاء الله نتكرر اللقاء إن شاء الله. إن شاء الله. اجيتنا في بغداد وقلنا لازم نجيك. تتذكر ولا ما تتذكر؟ لا، خوش آية. جو إمارات، قنصل الإماراتي كان يشتغل مع السفير الإماراتي. لا، لا، كنت زرت في البيت في بغداد. بلدي. جيتني في بغداد في البيت مرتين. نعم، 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 بالضبط. زرت أنا. رحت الإمارات عشان الكنيسة. زرت دير اسمي، زرت دير بنياس. إن شاء الله تصير فرصة. إن شاء الله. أنا أقدر موقف الإمارات من آثار. من فلسطين. فرصة عظيمة لقاء. ܙܚܡܬ ܠܗ ܒܢܝ̈ ܡܪܥܝܬܐ ܐܘ ܕܝܠܗ ܒܪܘܢܐ ܕܡܪܥܝܬܐ ܘܐܬܘ ܩܐ ܪܙܐ ܓܪܓ ܐܬܘ. ܦܪܩܬܐ ܕܪܙܐ ܒܬ ܐܬܐ ܠܐܝܕܐ ܐܝܟ ܟܠܐ ܠܐܟܐ ܚܕܐ ܓܗܐ ܐܚܪܬܐ. ܐܢ ܒܣܡܐ ܠܘܟܘܢ، ܐܚܢܢ ܒܝܗܒܚ ܐܘܪܚܐ ܐܚܟܝ ܩܐ ܐܪܚܐ ܕܝܢ. ܐܢ ܒܣܡܐ ܠܘܟܘܢ ܒܢܘܢ̈ܐ ܕܥܕܬܐ، ܬܘܡܘܢ ܩܕ ܫܩܠܝܬܘܢ ܩܘܪܒܢܐ، ܘܚܪܬܐ ܒܬ ܐܬܝܬܘܢ ܐܝܟ ܕܝܬܘܢ ܐܕܝܐ. ܐܢ ܒܣܡܐ ܠܘܟܘܢ ܐܚܘܢܘ̈ܬܝ. ܐܚܟܝ ܐܪܚܐ، ܪܘܡܝܘ ܗܟܪܝ، ܗܘ ܩܕܡܝܐ ܒܐܬܘܬ. ܝܠܐ. ܗܘ ܩܕܡܝܐ ܐܢܬ ܒܐܬܘܬ. ܒܠܐ ܙܚܡܬ، ܒܠܐ ܙܚܡܬ. ܚܨܬ ܩܕܘܫܢܘ. ܕܘܪ. ܕܘܝܕ ܐܦܪܝܡ ܫܦܝܪܐ ܕܘܪ. ܢܝܢܘܣ ܕܘܪ. ܡܛܪܐ، ܡܛܪܐ، ܕܘܪ. ܠܐ، ܠܐ، ܐܝ. ܠܐ.